ཆོས་གྲོགས་ལྷན་རྒྱས་ཚང་མ་ལ་ཞོགས་པ་བདེ་ལེགས་ཞུས་ཏེ། དེ་ནི་མདང་གི་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་འགྲེལ་བཤད་ཞུ་བྱ་ཡིན། དེ་ནི་སྤྱོད་འཇུག་གི་ཕྱག་དཔེ་ཁོ་རང་གཟིགས་པ་ཡིན་ན་ཤོ་ལོ་ཀ་11་པ་བྱང་ཆུབ་སེམས་ཀྱི་ཕན་ཡོན་ལ་བྱས་པ་ཡིན་ན་ཕན་ཡོན་དྲུག་པ། འགྲོ་བའི་དེད་དཔོན་གཅིག་པུ་ཚད་མེད་བློ། ལེགས་པར་ཡོངས་སུ་བཏང་ནས་རིན་ཆེ་བས། འགྲོ་བའི་ནད་དང་བྲལ་བར་འདོད་པ་ན། རིན་ཆེན་བྱང་ཆུབ་སེམས་ལེགས་བདེན་པར་བཟུང་། ཟེར་རེ་ཟུག་ཚིག་ངེས་མེད་དང་། བདེན་མེད་ཡིད་དབང་འཕྲོག་བྱེད་ཅན་ཅིག་བདེན་པའི་རང་དེ་ནི་ང་དང་ཅིག་བདེན་མེད་གསུངས་སུ་འདུག་ག་ལ། སྐྱབས་སུ་མཆི་ཞུ་བྱ་ནོག་པ། ད་ཡུལ་ཅི་གསུང་ང་ཚ་དེ་ནི་འོ་ཟོ་མཉམ་པོ་དང་ང་དང་བྱང་ཆུབ་ཀྱི་སེམས་ཟེར་མཁན་པོ་སུའི་རྒྱུད་ལ་དེ་ནི་ང་དང་སྦྱངས་པ་ཡིན་ན་ལུས་ཀ་ཟུག་ཅིག་ཡིན་ན་ཁྱབ་པ་མེད་ཀྱག་དེ་ནི་ནང་ཀ་ཟུག་ཅིག་ལ་སྐྱེས་ན་ཁྱབ་པ་མེད་ཀྱག་དཀར་ནག་གི་དེ་ནི་ཅང་ཁྱབ་པ་མེད་ཀྱག་སེམས་ཅན་ཀ་ཟུག་ཅིག་ཡིན་ན་འདྲ་ནོག་ཡང་ན་དུད་འགྲོ་ཡིན་ན་འདྲ། བ་ལང་ཡིན་ན་འདྲ། བྱ་ཡིན་ན་འདྲ། བྱིའུ་ཡིན་ན་འདྲ། མི་ཡིན་ན་འདྲ། ཁྱི་ཡིན་ན་འདྲ། སུ་ཞིག་གི་ལ་དེ་ནི་བྱང་ཆུབ་ཀྱི་སེམས་པོ་དེ་ནི་ང་དང་ཡོད་པ་ཡིན་ན་ནི། ལྟོ་ཁྱེར་རེ་དེ་ནི་དེ་ལུས་པོ་རྒྱལ་བའི་སྐུ་གྱུར་ར་ནོག་ཀ་ཟུག་ཅིག་ཞུས་པ་ཡིན་ན་དེ་ནི་གསེར་རི་རྩི་ཟེར་མཁན་པོ་འགྲུབ་པ་མཉམ་པོ། གསེར་འགྱུར་རི་རྩི་ཟེར་མཁན་པོ་འགྲུབ་པ་མཉམ་པོ་དེ་ནི་ཀ་ཅ་ལག་པོ་ཐུག་ན་ཚང་མ་གསེར་འགྱུར་ཆ་ནོག་མ་གཏོགས་ཡི་ཅ་ལག་པོ་གསེར་འགྱུར་རེ་ནོག་ཡི་འགྱུར་རེ་མ་ནོག་ཟེར་མེད་ཀྱི་གསེར་འགྱུར་རི་རྩི་བཙུགས་སྟངས་པས་ན་ཚང་མ་གསེར་འགྱུར་ཆ་ནོག་ཟེར་མཁན་ཙོགས་ལ་ད་དང་ཐོག་ཞུས་ཏེ་ནོག་ལ། ད་དེ་རིང་ང་དང་བྱང་ཆུབ་ཀྱི་སེམས་ཟེར་མཁན་པོ་ཡིན་གཅིག་མིན་གཅིག་དེ་ནི་ང་དང་རྒྱལ་ལ་བཅོས་ཏེ་དེ་ནི་ང་དང་བསམ་བློ་བཏང་དགོས་སོ་ནོག་སྦྱང་དགོས་སོ་ནོག་བྱང་ཆུབ་ཀྱི་སེམས་མ་སྦྱངས་པ་ཡིན་ན་དེ་ནི་ང་དང་བདེན་པའི་ནང་ད་མིའི་སྐྱེ་ན་སྐྱེ་སྒོ་མ་ཆོད་མཁན་ཙོགས་ཤིག་ཡ་ལ། ཀ་ཟུག་ནོག་སོ་མཉམ་པོ་དེ་ནི་ང་དང་བྱང་ཆུབ་ཀྱི་སེམས་ཟེར་མཁན་པོ་ཡིད་བཞིན་དབང་གི་རྒྱལ་པོ་ཙོགས་ཡིན་ནོག་ཟེར་ནོག་ལ། དེ་ནི་སོ་སོའི་བསམ་དོན་ཐམས་ཅད་འགྲུབ་ཐུབ་ཅེས་ཟེར་དེ་ནི་ཡིད་བཞིན་དབང་གི་རྒྱལ་པོ་ཙོགས་ཀྱི་རིན་ཐང་ཆེ་བ་ཞིག་ཡིན་ནོག་ཟེར་རེ། ད་ལྟོ་ཀ་ཟུག་ནོག་སོ་མཉམ་པོ་ཕྱག་དཔེ་ཁོ་ན་གཟིགས་པ་ཡིན་ན་འགྲོ་བའི་དེད་དཔོན་གཅིག་པུ་ཚད་མེད་བློས་གསུངས་འདུག་ག་ལ། ད་འགྲོ་བའི་ཟེར་མཉམ་པོ་འགྲོ་བ་ཟེར་ན་འགྲོ་བ་ཟེར་ན་སེམས་ཅན་སྤྱིའི་འགྲོ་བ་ཟེར་མཉམ་པོ། དེ་ནི་རང་དབང་མེད་པ་སྐྱེ་ཆ་ཅན། རང་དབང་མེད་པ་ཆ་ཆ་ཅན། རང་དབང་ཅན་མེད་པ་འགག་ཆ་ཅན། ལྟོ་ཡིན་ནོག་པ། ང་དང་དེ་ནི་བསམ་པ་བཏང་པ་ཡིན་ན་དེ་ནི་ཅིག་ཧ་ལ་གོས་ལག་ཅིག་རྒྱལ་ལ་གོན། དེ་ནི་འདོན་ཐང་ཅིག་རྒྱལ་ལ་འདོན། དེ་ནི་ནང་ཅིག་རྒྱལ་ལ་ན་དེ་ནི་སྐྱིད་པོ་དང་རྒྱགས་པ་བཅོས་སེ་འདུག་པ་ཡིན་ན་ཧ་ལ་ད་ཅིག་གཡས་གཡོན་ནས་དེ་ནི་སོ་སོའི་ད་མཛའ་བོ་མཛའ་མོ་ཚ་དེ་ནི་སྐོར་རེ་དེ་ནི་པ་སྐྱིད་པོ་བཅོས་སེ་ཡོད་པ་ཡིན་ན་ཡང་། དེ་ནི་ཁོ་འདུག་སྟེ་མ་ནོག་ཟེར་ནོག་དེ་ནི་འགྲོ་སྟེ་ནོག་ཟེར་ནོག་ག་ཟུག་འགྲོ་སྟེ་ནོག་ག་ཟུག་སོང་སྟེ་ནོག་སོ་མཉམ་པོ་དེ་རང་དབང་མེད་པ་ཁོ་ཙམ་ཞིག་གིས་དེ་ནི་ང་དང་སྐྱིད་པོ་བཅོས་སེ་འདུག་སེ་ཡོད་པ་ཡིན་ན་དེ་ནི་ལོ་ནི་ཆེ་ཆེ་ཆ་ཆ་ཅན་ཅིག་ནོག་ཨ་ནི་ལོ་ཆེ་ཆེ་ཆེན་སེ་མཉམ་པོ་ཤི་ཆས་པོ་དེ་ནི་ཁོ་ཉེ་ལེབ་ལེབ་སོང་སྟེ་ནོག་ལ། ཅི་དང་དེ་ནི་ཁོ་ལོ་ཆེན་མོ་ཚང་ང་ལ་ཤི་ནོག་སྤེ་ར་མ་ནོག་དེ་ཡིན་ན་ཡང་དོན་དག་པོ་ཅི་ནོག་ཞུ་མཉམ་པོ་ཁོ་སྐྱེ་ཚིར་ལ་ཤི་ཚིར་ཟེར་མཉམ་པོ་དེ་ནི་རྐྱེན་ཤི་ཆ་ཆ་པོ་ཁོ་འཇིག་རྟེན་ནི་ཆོས་ཉིད་ནོག་ག་ལ། དོ་སུ་ཅན་བཀག་ཐུབ་ཆ་ཅན་ཅིག་མེད་དེ་ནོག་དོ་སོང་པ་ས་ནས་དེ་ནི་ང་དང་ག་ཟུག་ཞིག་ཡིན་པ་ཡིན་ན་འགྲོ་བ་ཟེར་མཉམ་པོ་ལམ་སང་བསམ་བློ་འཁོར་དགོས་ཤེས་པོ་ཅི་ནོག་ཟེར་ན། འོ་ད་ལས་ཉོན་གྱི་དེ་ནི་རང་དབང་མེད་པ་ང་དང་ཆེན་འདུག་ཟེར་ནོག་བསམ་པ་འཁོར་དགོས་ཟེར་ནོག་པ་དོ་ཨ་ལ། ཁ་ནས་འགྲོ་བ་རིགས་དྲུག་སེམས་ཅན་ཐམས་ཅད། འགྲོ་བ་རིགས་དྲུག་སེམས་ཅན་ཐམས་ཅད་ཟེར་མཁན་པོ་ཨ་ངོ་ཆོག་པོ་ལ་དེ་ནི་སེམས་ཅན་ཅིག་དུད་འགྲོ་བ་ལང་ཅིག་ཙོགས་ཤིག་དང་མི་དཀའ་ངལ་ཅིག་བསམ་བློ་བཏང་ཆ་མ་ནོག་རང་རང་སོ་སོ་ལ་མཛུ་གུ་ཅིག་བཙུགས་ཏེ་འགྲོ་བ་ཟེར་མཉམ་པོ་རང་རང་སོ་སོ་དེ་ནི་ཅིག་གི་ལས་ཉོན་གྱི་དེ་ནི་འཁོར་ར་རག་བསམ་བྱ་ལ། སྡུག་ལོང་ཅིག་མེད་ནི་མེད་དེ་ནོག་སུ་གཅིག་གང་དེ་ནི་ད་སྟན་ཙམ་ཞིག་དྲག་པོའི་ཀ་འདུག་ག་ཡོད་པ་ཡིན་ན་ཡང་ཀུར་སི་ཙམ་ཞིག་ཆེན་མོའི་ཀ་འདུག་ག་ཡོད་པ་ཡིན་ན་ཡང་། དེ་ནི་ནང་ཙམ་ཞིག་དྲག་པོ་ནས་བཞུགས་སེ་ཡོད་པ་ཡིན་ན་འདུག་སྟེ་མ་ནོག་སོང་སྟེ་ནོག་འགྲོ་སྟེ་ནོག་ཆུང་ཧ་ལ། ཀ་ཟུག་ནོག་ཟེར་རང་དབང་མེད་པ་དང་སི་ཀན་ནི་སི་ཀན་དེ་ནི་ང་དང་ལོ་ཆེ་ཆེ་སོང་སྟེ་ཤི་ཆ་ཅན་ལ་སླེབས་ཚར་ནོག་ཧ་ལ། སི་ཀན་པོ་དེ་ནི་མ་འགུལ་བ་ཡིན་ན་དེ་ནི་ང་ན་མི་ནེཊ་པོ་འགུལ་ལ་མ་ནོག་མི་ནེཊ་པོ་མ་འགུལ་བ་ཡིན་ན་དེ་ནི་གན་ཊ་འགུལ་ལ་མ་ནོག་གན་ཊ་མ་འགུལ་བ་ཡིན་ན་ཉི་མ་འགུལ་ལ་མ་ནོག་ཉི་མ་མ་འགུལ་བ་ཡིན་ན་དེ་ནི་ལོ་ཁོ་རང་འགུལ་ཆ་མེད་དེ་ནོག་པ། འགུལ་ལེན་འགུལ་ལེན་སོང་སྟེ་དག་ས་སླེབས་པ་ནོག་དེ་ན་ཚོ་ཧ་ལ། དོ་སོང་པ་ཟེར་ནི་འགྲོ་ཡ་ཟེར་ནོག་ང་དེ་འགྲོ་བ་ཚང་མ་ལ་དེ་ནི་ལམ་སྟོན་མཁན་པོ་སུ་ནོག་ཞུ་མཉམ་པོ། དེ་ནི་དེད་དཔོན་ཟེར་ན་དེ་ནི་ལམ་སྟོན་མཁན་ལ་ཞུ་ནོག་ཧ་ལ། འགྲོ་བའི་དེད་དཔོན་གཅིག་པུ་ཚད་མེད་བློ་ཟེར་མཉམ་པོ་འགྲོ་བའི་དེད་དཔོན་པོ་སངས་རྒྱས་བཅོམ་ལྡན་འདས། སངས་རྒྱས་བཅོམ་ལྡན་འདས་ཀྱི་ཚད་མེད་བློ་ཟེར་མཉམ་པོ་བློ་ཙམ་ཞིག་གིས་དེ་ནི་ང་དང་དེ་ནི་བསྐལ་པ་གྲངས་མེད་གསུམ་དུ་དེ་ནི་ང་དང་ཚོགས་བསགས་སེ་བརྟག་དཔྱད་བཅོས་ཏེ་ཞུས་ཏེ་ནོག་ཚད་མེད་བློས་ཞུས་ཏེ་ནོག་ཧ་ལ། ད་དེད་དཔོན་ཟེར་མཉམ་པོ་ཡུལ་དེ་མཉམ་པོ་རུང་ང་ཤེས་བྱས་ཏེ་ནོག་པ་ལ། སྒྲུང་པོ་ཀ་ཟུག་ནོག་ཞུ་མཉམ་པོ་དེ་ནི་དེད་དཔོན་ལེགས་སྒྲོལ་ཟེར་མཁན་ཅིག་ཡོད་ཀྱག་ཞུ་ནོག་པ། དེད་དཔོན་ལེགས་སྒྲོལ་ལས་དེ་ནི་ང་དང་ཚོང་པ་མང་པོ་ཞིག་དེ་ནི་ཚོང་ལམ་མ་ཁྲིད་དེ་མཉམ་པོ་རྒྱ་མཚོའི་ནང་ང་དེ་ནི་གསེར་དངུལ་ས་གསེར་ཟངས་ལྕགས་དེ་ཟུག་མང་པོ་དེ་ནི་ལེན་ན་སྐྱོད་རྒྱ་ལ། དེ་ནི་གྲུ་ཁྱེར་རེ་ལུང་རག་ཡོང་སེ་དེ་ནི་པ་ཆ་རྒྱུས་རྒྱུས་རྒྱུས་མེད་སེ་དེ་ནི་ལུང་པའི་ལ་སྐྱལ་བཏང་སྐྱ་ཞུ་ནོག་པ། དེ་ནི་སྐྱལ་རྒྱ་ལ་དེ་ནི་ད་གཡས་གཡོན་ནས་དེ་ནི་ང་དང་ཚོང་པ་ཡ་དོ་ཚ་དེ་ནི་ཅིག་ས་ཆ་དེ་ནི་ཆ་རྒྱུས་རྒྱུས་རྒྱུས་མེད་སེ་ལ་སླེབས། དེའི་ནང་ནས་ཀྱང་དེ་ནི་གཡས་གཡོན་ལ་དེ་ནི་རུས་པ་དང་དེ་ནི་མིའི་རུས་པ་ཚོ་མང་པོ་མཐོང་བ་མཉམ་པོ་དེ་ནི་ངུ་ཀུ་ཅོ་བཏང་། དེ་བོ་ཅོ་བ་མཉམ་པོ་དེ་ནི་དེད་དཔོན་ཧ་ལ་དེ་ནི་ཚོང་དཔོན་ནི་ཅི་ཅོ་སྐྱག་ཅོ་མཉམ་པོ་ཁྱི་ཅག་གུན་ངུ་དགོས་ཤེས་ཅང་མེད་ཀྱག་ཐབས་ལམ་ཡོད་ཁོ་ཐབས་ལམ་ཡོད་ཟེར་ཚང་མས་དེ་ནི་ད་ཅིག་ཚེར་ཁ་ཚང་མ་གཞི་བཅུག་དེ་ནི་ཚེར་ཁ་གཞི་བཅུག་སེ་ཨ་ནི་ཕི་ཏོག་ད་ཁོ་ཅི་འདུག་བརྟག་དཔྱད་ཅོ་བ་མཉམ་པོ་དེ་ནི་ཁོ་རང་ང་ ད་ཇ་གུན་ནི་སྤེ་ར་ཤེས་ཁན་ཅིག་ནོག་ཞུ་རུ་ག་ལ། ཏེ་ནེ་ཇ་སྤེ་ར་ཤེས་ཡ་ཉམ་པོ་ཏེ་ནེ་ཁོང་ཟུག་ཉན་ན་ཉམ་པོ་ཏེ་ནེ་བེར་ཀ་ཞིག་གོ་ཇ་གཉིས་སྤེ་ར་བཏང་ཙུག་ལོ། ཏེ་ནེ་ཇ་གཉིས་སྤེ་ར་བཏང་ཉམ་པོ་ཏེ་བྲག་ཕུག་ན་ཡོད་ཁན་ནི་ཇ་ཚང་མ་མ་རིད་པ་འདུག་ཟེར་ད་ཏོ་སྤེ་ར་བཏང་ཙུག་པ། མ་རིད་པ་འདུག་ཟེར། ཨ་ནི་ཏེ་ཟུག་ག་སྤེ་ར་བཏང་ཉམ་པོ་ཏེ་ནེ་ཏེ་བྲག་ཕུག་གུན་ནི་ཏེ་ནེ་ཇ་གུན་ནི་ཚོར་ཡོང་བ་ད་ཁོ་མདུན་ལ་སླེབས་པའི་ཉམ་པོ་ཏེ་ནེ་ཁྱེ་ཞ་ཅི་ནོག་ཟུག་ཏེ་ནེ་འཚོ་བ་ཅི་ཅི་ཟ་ཡོད་ཟེར་ཏེ་ནེ་ཡོང་བ་སྤེ་ར་དྲིས་ཉམ་པོ་ང་ཅ་ནི་ཏེ་ནེ་རྒྱལ་པོའི་ནི་ད་ཇ་ཚང་མ་ཟ་ཡོད་ཟེར་ལ། ཟས་ལག་འཐུང་ལག་ཚང་མ་ཏེ་ནེ་ཟ་ཡོད་ཟེར་སོ། ཏེ་ནེ་ཁྱེ་ཞ་ཨི་ཟུག་རིད་པ་ཅི་ནོག་ཟེར་ཉམ་པོ་ཏེ་ནེ་ང་ཅ་ཨི་ཟུག་རིད་པ་ནི་ཏེ་ནེ་རྡོ་དཀར་ནག་ཅིག་པོ་མ་གཏོགས་ཟ་ཆ་མེད་ཟེར་ཏེ་ཟུག་ཞུས་ཏེ་ནོག་པ། ཏེ་ཟུག་ཇ་གཉིས་སྤེ་ར་བཏང་ད་གཟིགས་ཀྱག། ཏོ་ཟེར་ཉམ་པོ་ཏེ་ནེ་ཁོང་ང་ཇ་སྐད་སོང་ཁན་པ་ཟེར་ནེ་ཏེ་ནེ་ད་ཇུ་ཇུ་ཏེ་ནེ་ང་ཅ་ཨི་ཟུག་ཁ་ཏེ་ར་རྒྱལ་པོ་ལོན་ཁྱེར་ཟེར་ཏེ་ནེ་འོ་ཏེ་ཇ་ཕི་ལོག་ནེ་ཡོང་ཁན་ནི་ཇ་གཉིས་ཀ་ལ། ཨ་ནི་ཁོ་ལོན་བཀལ་ནོག་ག་ལ། ད་ལོན་བཀལ་ཅེས་པོ་མ་གཏོགས་ཡི་གེ་བྲིས་ཏེ་ཏེ་ནེ་སྐྱེས་བཀལ་བཏགས་ཀྱག་ཟེར་ནོག། ཏེ་ནེ་ཁོའི་རྒྱལ་པོ་ཀ་ཁུར་སོང་པ་ཉམ་པོ་རྒྱལ་པོ་ཏེ་ནེ་ཏེ་ན་མལ་ལ་ཏེ་ནེ་རྔ་དུང་བུས་ཏེ་ནེ་ཡུལ་ལི་མི་ཚང་མ་བོས། སུ་ཞིག་གིས་ཏེ་ནེ་ཚོང་པ་ཚང་མ་ཕིང་ཐུབ་པ་ཡོད་ན་ཨ་ནི་ད་རྒྱལ་སྲིད་ཕྱེད་ཀ་ཁོ་རང་བཏང་ངེ་ཞུས་ཏོག་ག་ལ། ཏོ་ཞུས་ཉམ་པོ་ཏེ་ནེ་ཡང་ཅིག་ཅིག་ག་རྫུ་འཕྲུལ་ཤེས་ཁན་ཅིག་གིས་ཁྲིག་རག་ཏེ་ནེ་ང་ཇ་ཚང་མ་ད་གོ་སེམས་པའི་རྒྱལ་སྲིད་ཕྱེད་ཀ་དང་ང་ཧམ་པ་ཆེ་ཆ་ཆེ་རག་ཡིན་ན་ཡང་གྲོང་ཁྱེར་དྲུག་ཙོགས་ཤིག་ང་བཏང་གོ་སེན་ཟེར་ཀྱག་ལ། ཏེ་ནེ་ཏོ་བཏང་ཆ་ཁས་ལེན་བཅོས་ཏེ་ཏེ་ནེ་ད་མི་རྫུ་འཕྲུལ་ཡོད་ཁན་པོ་ཁྱེར་རེ་ཏེ་ནེ་འོ་ཏེ་ད་ཚོང་པ་གུན་ནི་སྐྱབས་པ་སླེབས་སེ་ནོག་པ། སྐྱབས་པ་སླེབས་པ་ཉམ་པོ་ཏེ་ནེ་སྐྱབས་ཆ་བཅོས། སྐྱབས་ཆ་བཅོ་བ་ཉམ་པོ་ཏེ་ནེ་ད་འོ་ཏེ་རྫུ་འཕྲུལ་ཡོད་ཁན་པོའི་ཟེར་ཟེར་ལ། ཨ་ནི་ཚང་མ་ངས་སྐྱབས་པའི་ཏེ་ནེ་མི་གཅིག་གི་ཀ་འདུག་གོ་སེ་ནོག་ཟེར་ཀྱག་ལ། སུ་འདུག་ག་ཟེར་ཞུ་ཉམ་པོ་ལམ་སང་ཏེ་ནེ་དག་ས་དེད་དཔོན་ལམ་ཁྲིད་ཁན་པོ་ང་འདུག་ག་ཟེར་སོ་ག་ལ། ཏོ་ཟེར་ཉམ་པོ་ཏེ་ནེ་ཁོ་འདུག་ཆ་བཅོས། ཏེ་ནེ་ཁོ་འདུག་ཆ་བཅོ་བ་ཉམ་པོ་ཏེ་ནེ་མི་ཚང་མ་འགྲུལ་ད་འགྲུལ་ན་ཞོན་ཉམ་པོ་ཏེ་ནེ་ཁོ་ཏེ་བྲག་པ་ན་རྔ་དུང་བཅུག་སོ། རྔ་དུང་ཉམ་པོ་ཏེ་ནེ་བྲག་གི་ནང་ལོགས་ཀ་ཏེ་ནེ་ཇ་མ་ནེ་ཏེ་ནེ་ཚད་ལས་བརྒལ་བ་ཞིག་ཡོད་ཆ་འདུག་ག། ཏེ་ཇ་གུན་ཕུ་ར་ཉམ་པོ་རླུང་སྤོ་ཏེ་ནེ་མང་པོ་ཡོང་སེ་ཏེ་ནེ་གྲུ་གཟིངས་པོ་ཏེ་ནེ་ཕིང་ཐུབ་སོ་ག་ལ། ཏེ་ནེ་གྲུ་གཟིངས་པོ་ཕིང་ཐུབ་པས་ཏེ་ནེ་མི་ཚང་མ་སྐྱབས་ཐུབ། ཏེ་ནེ་མཐའ་མའི་མཐའ་དོན་ལ་ཏེ་ནེ་ཇ་ཁོ་རང་ང་ཏེ་ནེ་དེད་དཔོན་ཁོ་རང་ང་ཏེ་ནེ་བིང་ཐུབ་ཆ་སེ་ཏེ་ཟུག་གི་ཏེ་ནེ་ལོ་རྒྱུས་ཤོད་དེ་ནོག་པ། འོ་ཏོ་ད་འགྲོ་བའི་དེད་དཔོན་གཅིག་པུ་ཚད་མེད་བློ་ཟེར་གི་ཏེ་ནེ་ལོ་རྒྱུས་པོ་ཏེ་ནེ་ཡོང་བ་ཚོ་ནོག་ཡ་ལེ། ཏེ་ན་ཙོགས་ལ་ཏེ་ནེ་ང་དང་འགྲོ་བ་ཐམས་ཅད་ལ་དུས་རྒྱུན་དུ་ཏེ་ནེ་ང་དང་འགྲོ་བ་ཐམས་ཅད་ལ་གཟིགས་མཁན་ནི་དེད་དཔོན་སངས་རྒྱས་བཅོམ་ལྡན་འདས་སེ། ཏེ་ནེ་བསྐལ་པ་དུ་མའི་རིང་ང་ཏེ་ནེ་ང་དང་ཐབས་ལམ་བཏང་སྟེ། ལེགས་པར་ཡོངས་སུ་བརྟགས་ན་རིན་ཆེ་བས་ཟེར་ནས་ཙམ་ཞིག་གི་བསྐལ་པ་དུ་མའི་རིང་ང་ཏེ་ནེ་བསྐལ་པ་གྲངས་མེད་གསུམ་མ་བརྟག་དཔྱད་བཅོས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 ་ཏེ་ཏེ་ནེ་ཚང་མའི་སང་རྒྱལ་ལས་ཏེ་ནེ་རིན་ཐང་ཆེ་བ་བོ་ཅི་འདུག་ཞུ་ཉམ་པོ་འགྲོ་བའི་གནས་པོ་ལས་བསྒྲལ་ཅེས་པོ་འདུག་ཟེར་ནོག་ལ། འགྲོ་བའི་གནས་ལ་ཟེར་ན་འཁོར་བའི་གནས་བསྒྲལ་ཅེས། འཁོར་བའི་གནས་བསྒྲལ་ཅེས་པོ་ཏེ་ནེ་ཚང་མའི་སང་རིན་ཐང་ཆེ་བ་མཐོང་སོ་ཞིག་ཟེར་ནོག་ལ། ཇི་ལྟར་ཏེ་ནེ་འགྲོ་བ་སེམས་ཅན་ཐམས་ཅད་ལ་ཏེ་ནེ་ང་དང་དགོས་པའི་དངོས་པོ་བྱིན་ཅེས་དང་ཏེ་ནེ་གནས་སྐབས་དང་ཨ་ནི་ད་འཕྲལ་གྱི་སྡུག་བསྔལ་མང་པོ་སེལ་ཅེས་ཡོད་ཀྱག་ག་ལ། ཏེ་ནང་ནས་ཀྱང་ད་ཏེ་ཚང་མས་ཏེ་ནེ་ཁོ་གནས་སྐབས་ཙམ་ཞིག་ནོག་པ། དེ་རིང་སྡུག་བསྔལ་ལ་སེལ་བ་ཡིན་ན་ཡང་ཏེ་ནེ་ཐོ་ར་ཡང་ཏེ་ན་སྡུག་བསྔལ་བ་ན་ལ་ཡོང་ཆ་ཅན་ཅིག་ནོག་ག་ལ་ཁོ། ཏེ་ནེ་དེ་རིང་ཏེ་ནེ་ང་དང་དབུལ་པོ་ཆ་མི་ཆ་ཟེར་པས་ཏེ་ནེ་རྒྱུ་ནོར་དཔལ་འབྱོར་མང་པོ་སྟེར་བ་ཡིན་ན་ཡང་ཏེ་ནེ་ལོ་ཡང་ཁ་ཅིག་ནེ་ཡང་ཁོ་དབུལ་པོ་ཆ་ཆ་ཅིག་ནོག་པ། ཁོ་རང་སྤེ་ར་ཁོ་རང་བོ་ནོག་པ། ཏེ་ནེ་ང་དང་བསགས་པ་ཐ་མ་ཟད་པ་ཡིན་ཙང་ཙམ་ཞིག་གི་ཏེ་ནེ་དབུལ་པོ་ཡོད་ན་ཁོ་ཐ་མའི་མཐའ་དོན་ཀ་གམ་ཙམ་ཞིག་གི་ཕྱུག་པོ་ཡོད་པ་ཡིན་ན་ཡང་ཙམ་ཞིག་ཡིན་ན་ཡང་ཏེ་ནེ་འཁོར་བའི་གི་ཐ་མ་ལ་ཏེ་ནེ་ང་དང་ཅི་ནོག་ཟེར་ན་དབུལ་ཕོངས་ཆ་ཆ་ཅང་གང་མེད་མཁན་འགྱུར་ཤ་ཞིག་ཁོ་ཆོས་ཉིད་ནོག་ག་ལ། ཙམ་ཞིག་གི་ཏེ་ནེ་ཁ་ཆེ་དབང་ཐང་ཡོད་ན་ལས་པའི་ཀ་ཏེ་ནེ་ང་དང་ཅི་ནོག་ཟེར་ན་མེད་མཁན་ཆ་ཆ་པོ་ཁོ་ཆོས་ཉིད་ནོག་པ། ཏོ་སོང་པ་ཟེར་ནི་ཅང་གང་ཕན་ཆ་ཞིག་མི་ནུག། ད་ཚང་མའི་སང་ཏེ་ནེ་འགྲོ་བའི་གནས་དང་བྲལ་བར་འདོད་པ་རྣམས་ཟེར་ཉམ་པོ་འགྲོ་བའི་གནས་ཟེར་ན་འཁོར་བ་ཟེར་ནོག་ལ། འཁོར་བ་ལ་ཏེ་ནེ་བྲལ་ཉིན་འགྲོ་མཁན་ཅིག་ཡིན་པ་ཡིན་ནི་རིན་ཆེ་བ་དེ་ཅི་འདུག་ཟེར་ན་རིན་ཆེན་ཞུ་འདུག་ལ། རིན་ཆེན་བྱང་ཆུབ་སེམས་ལེགས་བརྟན་པར་བཟུང་ཟེར་ལ། འགྲོ་བའི་གནས་ཡང་ན་འཁོར་བ་ལས་བྲལ་ཉིན་འགྲོ་མཁན་ཅིག་ཡིན་པ་ཡིན་ན་ནི་ཚང་མའི་སང་རིན་ཆེ་བ། ཅེས་ཞུས་པ་ཡིན་ན་ཏེ་ནེ་ཁོ་ཡོད་པ་ཡིན་ན་ཡིད་བཞིན་དབང་གི་རྒྱལ་པོ་ཙོགས་འདུག་ནོག། ཏེ་ནེ་ཁོས་སྤངས་སེ་ཏེ་ནེ་ང་དང་འགྲོ་བ་སེམས་ཅན་ཐམས་ཅད་ཏེ་ནེ་འཁོར་བ་ལ་སྡུག་བསྔལ་གྱི་རྒྱ་མཚོ་ལས་ཏེ་ནེ་ང་དང་ཡང་ནས་ཡང་དུ་མྱོང་མི་དགོས་ས་འཁོར་བ་ནས་བྲལ་ཆ་ནོག། ཏོ་སོང་པ་ཟེར་ནི་ཏོ་ཀྱེ་རེ་ཏེ་ནེ་རིན་ཆེན་བྱང་ཆུབ་སེམས་ལེགས་ཟེར་ཏེ་ནེ་ཚང་མའི་སང་རྒྱལ་ལ་རིན་ཆེན་བྱང་ཆུབ་ཀྱི་སེམས་པོ་ཀྱེ་རེ། བརྟན་པར་བཟུང་ཟེར་ཏེ་ནེ་ཧ་ལ། ཏེ་ནེ་ཉམས་མ་ཉུང་ཤུགས་གོང་འཕེལ་དུ་བཏང་ཅེས་སི་ཕིའ་ཏོ་ལ་སློབ་སྦྱོང་བཅོ་ཟེར་ཡ་ལ་ཏོ་ཞུས་ཏེ་ནོག་པ།